ຄຳສາລະພາບວ່າ ອົງເທບສັ່ງເນາະ, ອົງເທບສັ່ງໃຫ້ທຳ ໃຫ້ເຮັດ ແລ້ວກໍແທງສະໜຸກມາກ ແທງມ່ວນອີ່ຫຼີວ່າຊັ້ນ. ຖ້າເປັນພາສາໄທກະ ພາສາລາວກະເນາະພີ່ນ້ອງ ແທງມ່ວນວ່າຊັ້ນ. ອົງເທບສັ່ງອີກເພິ່ນວ່າເນາະ. ແລະ ຄົນປົກກະຕິຈະມີບໍ່ພີ່ນ້ອງແບບນີ້ ຫຼືວ່າຄຳແກ້ໂຕ ຫຼືວ່າຄຳໃຫ້ການເນຍ ຫຼີກລ່ຽງ ຫຼືວ່າຈັ່ງໃດເນາະ? ແຕ່ວ່າຂໍ້ມູນມັນກະມີຢູ່ແລ້ວພີ່ນ້ອງເນາະ ຕາມທີ່ເຮົາໄດ້ເບິ່ງ. ພໍ່ແມ່ກະວ່າ ນ້ອງນີ້ມີອາການທາງນີ້ ແລ້ວກະປ່ວຍທາງຈິດຕະເວດອີ່ຫຼີບໍ່ ຫຼືວ່າແນວໃດເນາະ ເຖິງໄດ້ເວົ້າພ້ຽນເວົ້າຫຼາຍໄປແບບນີ້ເນາະ ຈົນບໍ່ຮູ້ຫົວຮູ້ຄວາມເລີຍວ່າເກີດອີ່ຫຍັງຂຶ້ນ. ທັງນາຍຈ້າງ ທັງປ້າໝູເນຍໄດ້ທຳຮ້າຍບໍ່ ໄດ້ດ່າບໍ່ ໄດ້ຕົບຕີເຈົ້າບໍ່ ເຈົ້າເຖິງຂ້າລາວເນາະ ເຖິງທຳຮ້າຍລາວ ອີ່ຫຍັງປະມານນີ້ເນາະ. ເພິ່ນກໍວ່າບໍ່ ບໍ່ມີ ມີແຕ່ອົງເທບນະສັ່ງໃຫ້ທຳ ສັ່ງໃຫ້ເຮັດ ແລ້ວກໍແທງມ່ວນເລີຍວ່າຊັ້ນ. ປ້າ ພີ່ນ້ອງເອີຍເນາະ ເບິ່ງຄຳເວົ້າຄຳຈາ ເບິ່ງສາຍຕານີ້ກະ ບໍ່ມີແບບວ່າຊິສັ່ນຊິຢ້ານອີ່ຫຍັງເລີຍຫັ້ນນະພີ່ນ້ອງເນາະ. ນີ້ແຫຼະ. ກ່າວທັກທາຍສະບາຍດີ ແລະ ສະຫວັດດີ FC ພໍ່ແມ່ພີ່ນ້ອງໝູ່ເພື່ອນເບິດທຸກຄົນທຸກທ່ານ, ບໍ່ວ່າຊິເປັນພີ່ນ້ອງຝັ່ງໄທຝັ່ງລາວ ຫຼື ຕ່າງປະເທດ, ກະຍິນດີຕ້ອນຮັບເຂົ້າສູ່ຊ່ອງຢູທູບ ຕູ້ຄຳປັນສຸກ ພີ່ນ້ອງເອີຍເນາະ. ເອົາ ຂ່າວສົດຂ່າວຮ້ອນມື້ນີ້ພີ່ນ້ອງເອີຍເນາະ, ຫຼາຍຄົນກະຕັ້ງຕາລໍ ແລະ ໃຫ້ກຳລັງໃຈທາງເຈົ້າໜ້າທີ່ພີ່ນ້ອງເອີຍເນາະ, ແລະ ເຈົ້າໜ້າທີ່ລາວກະບໍ່ໃຫ້ຜິດຫວັງພີ່ນ້ອງເອີຍເນາະ. ຈັບນາງສາວບົວ ຫຼື ນາງຈູນເນາະ, ຄາດຕະກຳນາຍຈ້າງເປັນທີ່ຮຽບຮ້ອຍແລ້ວພີ່ນ້ອງເອີຍເນາະ. ແຕ່ວ່າທາງຂ່າວທາງປະເທດໄທນີ້ຍັງບໍ່ໄດ້ອອກໃດ໋ພີ່ນ້ອງເອີຍເນາະ, ຕາມທີ່ເຮົາໄດ້ຕິດຕາມ. ແຕ່ວ່າທາງລາວນີ້ອອກແລ້ວພີ່ນ້ອງເອີຍເນາະ, ກະເຫັນທາງສື່ລາວເນາະ ຫຼືວ່າຂ່າວທາງລາວນີ້ອອກຫຼາຍເລີຍເດ້ພີ່ນ້ອງເອີຍເນາະ, ບໍ່ວ່າຊິເປັນຊ່ອງຢູທູບດັງໆ ຫຼາຍໆຊ່ອງທີ່ວ່າຕິດຕາມເນາະພີ່ນ້ອງ, ເພິ່ນກະ ນີ້ພີ່ນ້ອງ ເຂົາມາຫາຄູ່ຄອງ ແລະ ບໍ່ມີຄ່າດອງໃຫ້ຝ່າຍຍິງ. ນີ້ແມ່ນເຮືອນຂອງຍິງສາວ. ໂອ້ ອັນນີ້ຂ່າວອັນບໍ່ມີຄ່າດອງໄປແຕ່ງອັນນີ້ເນາະພີ່ນ້ອງ. ນີ້ ຄົນເນີ້ຍໜີຂ້າມໄປຝັ່ງ ສປປ ລາວ ຄ່ະ. พี่อุ๋ย นักข่าวเราตามนะ ข้ามไปลาวตามไปเลยนะ อ๋อ อันนี้ น้องเลิฟ ระวิกานต์ไป เดี๋ยวลองดู ช่อง 8 ຕາມໄປເນາະ. ນັ້ນແຫຼະພີ່ນ້ອງ ກໍຄືວ່າຈັບໄດ້ແລ້ວພີ່ນ້ອງເອີຍເນາະ, ຈັບໄດ້ເປັນທີ່ຮຽບຮ້ອຍເດີພີ່ນ້ອງເອີຍເນາະ. ມີແຕ່ວ່າຕິດຕາມກັນເບິ່ງຕໍ່ໄປເນາະວ່າເພິ່ນຈະດຳເນີນການຈັ່ງໃດເນາະພີ່ນ້ອງເນາະ, ສຳລັບເລື່ອງລາວສາວບົວນີ້ເນາະ, ນ້ອງບົວຜູ້ຂ້ານາຍຈ້າງນີ້ແຫຼະພີ່ນ້ອງເອີຍ. ທີ່ໄດ້ ເພິ່ນກໍໄດ້ສາລະພາບໄດ້ພີ່ນ້ອງ, ສາລະພາບຄືກັນເນາະ ພີ່ນ້ອງເອີຍ. ຈັບໄດ້ເມື່ອເວລາ 13 ນາລິກາພີ່ນ້ອງເອີຍເນາະ, ນັ້ນເປັນຊ່ວງບ່າຍຂອງເມື່ອວານນີ້ພີ່ນ້ອງເອີຍເນາະ. ນີ້ແຫຼະພີ່ນ້ອງ ຄຳວ່າເວນກຳ ຫຼືວ່າເປັນບ້ານພີ່ເມືອງນ້ອງ ຫຼືວ່າໃກ້ກັນ ຫຼືວ່າຈັ່ງໃດບໍ່ເນາະພີ່ນ້ອງເນາະ. ຫຼາຍຄົນກໍຄືຈະຮູ້ວ່າລະບົບມັນສ່ຳໃດເນາະພີ່ນ້ອງເນາະ, ລະບົບສ່ຳໃດ ຫຼາຍຄົນກໍຄືຊິຮູ້. ຄິດດອກພີ່ນ້ອງວ່າຊິທຳໃຫ້ພີ່ນ້ອງໄທເສຍຊີວິດແລ້ວຈະໜີລອດເນາະພີ່ນ້ອງເນາະ. ເຮົາກໍບໍ່ເຂົ້າຂ້າງຄົນຜິດເນາະພີ່ນ້ອງ, ບໍ່ເຂົ້າຂ້າງຄົນຜິດແນ່ນອນ. ທຳດີເຮົາກໍເຂົ້າຂ້າງເນາະ, ແຕ່ນີ້ທຳຜິດພີ່ນ້ອງ. ຕາມທີ່ເຮົາໄດ້ເບິ່ງພີ່ນ້ອງ ຂ່າວລາວເພິ່ນໄດ້ສື່ສານອອກມານີ້ ຄຳສາລະພາບນີ້ ໂອ້ ເນາະ ເບິ່ງແວວຕານີ້ ແວວຕາ ແລ້ວກໍເບິ່ງກິລິຍາມາລະຍາດນີ້ ຄືນິ່ງ ແລ້ວກໍບໍ່ຮູ້ສຶກຫຍັງເລີຍພີ່ນ້ອງເອີຍເນາະ. ເໝືອນຄົນຂາດສະຕິ ແລ້ວກໍເໝືອນຄົນປ່ວຍເປັນໂລກປະສາດອີ່ຫຼີເດ້ພີ່ນ້ອງເອີຍເນາະ. ຍອມຮັບສາລະພາບກະບອກວ່າ ອົງເທບເນາະ ອົງເທບສັ່ງໃຫ້ເຮັດ ພີ່ນ້ອງເອີຍ ພຸ້ນນະ. ເວົ້າມາແລ້ວກໍຢາກຫົວເນາະ ພີ່ນ້ອງ ອົງເທບໃດເນາະ. ແຕ່ຄົນປົກກະຕິ ຫຼືວ່າຄົນເຕັມຮ້ອຍນີ້ ອົງເທບນີ້ຢູ່ໃສ ພີ່ນ້ອງເນາະ? ຕູ້ຄຳເຫັນແຕ່ໃນລະຄອນ ໃນໜັງເນາະ ໃນໜັງໃນລະຄອນນີ້ອາດຈະສ້າງຂຶ້ນມາຈາກເລື່ອງຈິງເນາະ ແຕ່ມັນກະໃນຍຸກສະໄໝໃດບໍ່ຮູ້ ແຕ່ວ່າຍຸກສະໄໝນີ້ອາດຈະເປັນຄົນບ້າເທົ່ານັ້ນເດ້ເນາະ ພີ່ນ້ອງເນາະ. ໄດ້ກໍ່ເຫດຊະກັນແບບນີ້ຫັ້ນນະ ພີ່ນ້ອງເນາະ. ແລະ ຄິດວ່າຊິໜີລອດບໍ່ ຫຼືວ່າແນວໃດເນາະ ທີ່ໄດ້ລົງມືລົງໄປຫັ້ນ ຄິດວ່າອົງເທບນີ້ຊິຊ່ອຍໜີລອດບໍ່ເນາະ ຫຼືວ່າແນວໃດເນາະ ພີ່ນ້ອງ. ພໍໜີເຂົ້າມາຮອດລາວແລ້ວກະ ຂ່າວມັນເລີ່ມດັງເນາະ ເຈົ້າໜ້າທີ່ເພິ່ນກໍອາດຊິສື່ສານກັນຫັ້ນແຫຼະເນາະ ພີ່ນ້ອງເນາະ ເຖິງຈັບໄດ້. ຕອນແລກວ່າພໍ່ເພິ່ນນີ້ພາໜີໄດ໋ ພີ່ນ້ອງເອີຍເນາະ ພໍ່ຂອງນ້ອງນາງບົວນີ້ພາໜີວ່າຊັ້ນ ພາຫຼົບໜີໄປຢູ່ວັດພູ ຢູ່ເມືອງຈຳປາສັກ. ວັດພູນີ້ກະຫຼາຍຄົນກໍຄືຊິຮູ້ເນາະ ເປັນວັດເກົ່າແກ່ ເປັນມໍລະດົກໂລກເລີຍກໍວ່າໄດ້ເນາະ ຂອງລາວ. ໄປຈັກເທື່ອດອກ ແຕ່ຕູ້ຄຳກະເຄີຍລົງໄປຢູ່ເນາະ ປາກເຊ ແຕ່ກ່ອນໄປກັບສາວກຶມອີ່ຫຍັງນີ້ແຫຼະ ເຄີຍລົງໄປ ແຕ່ວ່າຍັງບໍ່ມີໂອກາດເຂົ້າໄປວັດພູຫັ້ນ ພີ່ນ້ອງເອີຍເນາະ. ວັດແຫ່ງນັ້ນ ນັ້ນແຫຼະທີ່ສາຍສືບບໍ ຫຼືວ່າພົນລະເມືອງດີ ຫຼືຫຼາຍຄົນຫັ້ນແຫຼະເນາະ ກະໄດ້ພົບເຫັນ ກະສົງໄສໄປເບິດ ກະແຈ້ງກ່ອນແຫຼະເນາະ ພີ່ນ້ອງ ຂອງແນວວ່າໃຫ້ເປັນຫູເປັນຕາຊ່ອຍກັນຫັ້ນນະ ພີ່ນ້ອງ. ແຕ່ທີ່ຈິງແລ້ວນະ ຕຳຫຼວດນະເຂົ້າໄປຮອດເຮືອນຂອງນາງບົວເລີຍເນາະ ແລ້ວກໍວ່າໄປພົບເຈີຢູ່ເຮືອນຫັ້ນ ກະເຂົ້າໄປເຫັນຫັ້ນ ກະຮູ້ສຶກວ່ານາງບົວນີ້ໄດ້ຂາດສະຕິແລ້ວເນາະ ເວົ້າບໍ່ຮູ້ຄວາມຄົນແລ້ວເນາະ ຈົນເພິ່ນເອົາພວກຈິດຕະເວດ ພວກຢູ່ໃນຄົນກຸ່ມນີ້ເນາະ ມາໄກ່ເກ່ຍມາຄຸຍເພື່ອໄດ້ຄວາມເນາະ ແລະເພິ່ນກໍໄດ້ເວົ້າສາລະພາບອອກມາຕາມທີ່ຂ່າວຫັ້ນແຫຼະ ພີ່ນ້ອງ ວ່າອົງເທບສັ່ງໃຫ້ເຮັດ ແທງມັນມາກເລີຍວ່າຊັ້ນ ພີ່ນ້ອງ. ແທງມັນມາກເລີຍ ນີ້ຄິດເບິ່ງເອົາ ຖ້າເປັນຄົນປົກກະຕິນີ້ ລົງມືຂະໜາດນັ້ນນະ ຕາມທີ່ເຮົາໄດ້ຕິດຕາມຂ່າວ ແລ້ວກະເພິ່ນໄລ່ເບິ່ງກ້ອງວົງຈອນປິດ ທີ່ເພິ່ນໄດ້ຈັບພາບໄວ້ແຕ່ລະຈຸດແຕ່ລະໝ່ອງເນາະ ແຕ່ລະທີ່ທີ່ນາງບົວໄປນີ້ ພີ່ນ້ອງ ກໍໄປແບບປົກກະຕິສະບາຍ ຄ້າຍໆແບບກັບບ້ານກໍແບບ ໄປໝໍຊິດກະຊື້ຕົ໋ວແລ້ວກະກັບທຳມະດາເນາະ ຊື້ຕົ໋ວແລ້ວກະກັບ. ແຕ່ວ່າໝໍຊິດເນີ້ຍ ທີ່ໃນຂ່າວກໍມີ ຄືວ່າມີຕົ໋ວຜີນ້ອຍພຸ້ນນະເນາະ ຕົ໋ວລົດທົວຜີວ່າຊັ້ນ. ແບບໃດພີ່ນ້ອງ ຕົ໋ວລົດທົວຜີເນາະ? ຕູ້ຄຳຍັງສົງໄສຢູ່ພີ່ນ້ອງ ຕູ້ຄຳຕັ້ງຄຳຖາມນີ້ຂຶ້ນມາເລີຍເນາະ ເປັນຕົວຜີ ຕົວລົດຜີວ່າຊັ້ນພີ່ນ້ອງເນາະ. ຂ່າວມັນອອກວ່າແນວນີ້ ຕົວລົດຜີນີ້ແນວໃດພີ່ນ້ອງ? ໝາຍຄວາມວ່າແນວໃດ? ຄ້າຍໆແບບວ່າພວກຂັບແທັກຊີທີ່ບໍ່ໄດ້ກົດມີເຕີ ຫຼືວ່າຫຼອກນີ້ບໍ່? ຫຼືແບບຄ້າຍໆແບບນີ້ບໍ່ພີ່ນ້ອງ? ຫຼືວ່າຊື້ຕົ໋ວແລ້ວບໍ່ໄດ້ຜ່ານສະແກນພາສປອດ ຫຼືວ່າຖ່າຍຮູບ ຫຼືວ່າຈັ່ງໃດເນາະ? ອັນນີ້ແຄ່ຕູ້ຄຳຄິດສັນນິຖານວ່າເປັນແບບນີ້ບໍ່ເນາະພີ່ນ້ອງເນາະ. ເພາະວ່າໄດ້ຍິນເພິ່ນຂ່າວວ່າມີຕົວຜີຫັ້ນນະ ຕົວລົດທົວຜີກໍມີ ເພິ່ນວ່າພີ່ນ້ອງເອີຍເນາະ. ຕອນທີ່ນາງບົວເພິ່ນໄດ້ກັບເບິ່ງຕາມກ້ອງວົງຈອນປິດຫັ້ນນະພີ່ນ້ອງ. ຄິດວ່າຊິໜີລອດລະມັ້ງເນາະພີ່ນ້ອງເນາະ. ເພິ່ນບໍ່ຮູ້ເລີຍວ່າ ປະເທດໄທກັບປະເທດລາວເນີ້ຍ ບ້ານພີ່ເມືອງນ້ອງ ແລະໃກ້ກັນເນາະ ໃກ້ກັນ ແລ້ວກະບໍ່ໄກເນາະ ສາມາດຍ່າງຂ້າມຫາກັນໄດ້ ໂດຍສະເພາະຊາຍແດນຊ່ອງເມັກເນາະ. ນັ້ນແຫຼະເນາະພີ່ນ້ອງເອີຍ ຄິດວ່າຊິໜີລອດບໍ່ ຫຼືວ່າແນວໃດເນາະ? ເພາະວ່າຊາຍແດນປາກເຊນີ້ ຊ່ອງເມັກນີ້ ກັບໄທນີ້ ຍ່າງຂ້າມກັນໄດ້ເລີຍໄດ໋ ຕາມທີ່ເຮົາໄດ້ເຫັນຂ່າວເນາະ. ຄືວ່າລອດອຸໂມງລົງແລ້ວຂຶ້ນໄປລະຮອດເລີຍ ບໍ່ໄດ້ຄືຢູ່ມຸກດາຫານເດ້. ເຮົາຕ້ອງລົງໄປຈ້ຳພາສປອດ ແລ້ວກໍກັບຂຶ້ນມາລົດ ແລ້ວກໍຂ້າມບັດນີ້ພີ່ນ້ອງເອີຍເນາະ. ທາງນັ້ນມັນຊິງ່າຍກວ່າກັນ. ແຕ່ວ່າເປັນຫຍັງເນາະ ຫຼາຍຄົນກໍຕັ້ງຄຳຖາມວ່າເປັນຫຍັງຄືໃຫ້ນາງບົວເນີ້ຍໜີໄປຮອດລາວໄດ້? ເພາະວ່າລະບົບຍັງບໍ່ຮູ້ ແລະ ຕຳຫຼວດ ຫຼືວ່າຊາວບ້ານທີ່ໝ່ອງເກີດເຫດຍັງບໍ່ຮູ້ໄງວ່ານາງບົວເນີ້ຍໄດ້ຂ້ານາຍຈ້າງເນາະພີ່ນ້ອງ. ເຊິ່ງມັນກໍເປັນຄືນໜຶ່ງພໍດີ ຄືນໜຶ່ງ ແລ້ວກະຕື່ນມາ 9 ໂມງ 10 ໂມງ ຈັ່ງຮູ້ວ່ານາງບົວນີ້ໄດ້ຂ້ານາຍຈ້າງ ຊຶ່ງມັນກະສວນກັນກັບນາງບົວນີ້ໄດ້ຂ້າມໄປລາວແລ້ວ ສັນຍານກໍຕັດພໍດີ 9 ໂມງ 10 ໂມງພໍດີເລີຍ ເຫັນບໍ່? ແລະຕຳຫຼວດກໍສົ່ງລາຍລະອຽດຕິດຕາມກໍພໍ້ອີ່ຫຼີພີ່ນ້ອງ. ແຕ່ຖ້າວ່າເພິ່ນຮູ້ມື້ນັ້ນ ເວລານັ້ນທີ່ເກີດເຫດ ໂອ້ຍ ຕູ້ຄຳບອກເລີຍວ່າຊິຮອດບໍ່ ໝໍຊິດ ພີ່ນ້ອງ? ບໍ່ຮອດແນ່ນອນ. ລະບົບ ຢ່າຫຼິ້ນກັບລະບົບ ພີ່ນ້ອງເອີຍເນາະ. ເນາະ ມີແຕ່ວ່າຈັບໄດ້ແລ້ວກະ ເພິ່ນຊິເຮັດຈັ່ງໃດພີ່ນ້ອງ? ເພິ່ນຊິສົ່ງເຂົ້າໄທບໍ່ ຫຼືວ່າເຂົ້າຄຸກຢູ່ລາວພີ່ນ້ອງ? ເອົາເນາະ ຜູ້ໃດທີ່ຮູ້ໃນກົດໝາຍ ແນະນຳແດ່ເດີພີ່ນ້ອງເດີເນາະ ເພື່ອເປັນຄວາມຮູ້ ໄດ້ມີຄວາມຮູ້ນຳພີ່ນ້ອງເອີຍເນາະ. ຈັບຢູ່ປະເທດລາວ ແຕ່ວ່າກໍ່ເຫດຢູ່ປະເທດໄທ. ຖ້າວ່າຕຳຫຼວດລາວກັບຈັບໄດ້ແລ້ວເນາະ ຈັບໄດ້ແລ້ວເນີ້ຍ ເພິ່ນຊິສົ່ງໃຫ້ຕຳຫຼວດໄທບໍ່ ຫຼືວ່າຈັ່ງໃດພີ່ນ້ອງ? ຫຼືວ່າບໍ່ສົ່ງ ຫຼືວ່າໃຫ້ຕຳຫຼວດໄທມາທຳແຜນປະກອບ ແລ້ວກະຮັບສາລະພາບວ່າທຳຜິດຈິງ ແລ້ວກະເອົາເຂົ້າເຮືອນຈຳ ຫຼືວ່າຖືກຈັບຢູ່ລາວບໍ່ ຫຼືວ່າຈັ່ງໃດພີ່ນ້ອງ? ຫຼືວ່າຕຳຫຼວດລາວນີ້ ເຈົ້າໜ້າທີ່ລາວນີ້ ຈັບແລ້ວກະສົ່ງໃຫ້ເຈົ້າໜ້າທີ່ໄທ ເຈົ້າໜ້າທີ່ໄທກະໄປດຳເນີນການວາງແຜນຈຳລອງ ຫຼືວ່າສືບສວນທີ່ລົງມື ແລະ ເຮັດຈັ່ງໃດຈັ່ງໃດ ຕາມທີ່ເຮົາໄດ້ເບິ່ງຂ່າວກັນແບບນີ້ບໍ່ພີ່ນ້ອງ? ແລ້ວກໍຈັບເຂົ້າຄຸກຢູ່ໄທບໍ່ ຫຼືວ່າຈັ່ງໃດເນາະ? ຕູ້ຄຳກະຖາມເພື່ອເປັນຄວາມຮູ້ເນາະ ໄດ້ຮູ້ ແລ້ວກະເພື່ອຊິໄດ້ບອກຕໍ່ໆ ຜູ້ທີ່ຍັງບໍ່ຮູ້ເລື່ອງລາວເນາະ ພີ່ນ້ອງເນາະ. ມີແຕ່ວ່າເຮົາກະຕິດຕາມກັນໄປເລື້ອຍໆ ວ່າມັນເປັນຈັ່ງໃດເນາະ ເພິ່ນຊິເຮັດແບບໃດ ກະຊິໄດ້ຮູ້ກັນພີ່ນ້ອງເອີຍເນາະ. ຫຼັກໆເລີຍນີ້ ຕາມທີ່ຕູ້ຄຳລົງໄປຄລິບໜຶ່ງເນາະ FC ກໍວ່າ ທັງຂ່າວທາງໄທເຮົານີ້ຍັງບໍ່ໄດ້ອອກເດ້ ເພິ່ນວ່າຍັງບໍ່ໄດ້ອອກເນາະ. ແຕ່ວ່າທາງຊ່ອງແປດເພິ່ນກໍສົ່ງທີມງານຂ້າມໄປລາວໄດ້ພີ່ນ້ອງ ອາດຈະຍັງບໍ່ທັນໄດ້ລົງບໍ່ ຫຼືວ່າແນວໃດເນາະ. ແຕ່ວ່າສ່ຳນີ້ກໍຮູ້ກັນເບິດນັ້ນແຫຼະພີ່ນ້ອງ ຊຸມື້ນີ້ມັນລະບົບມັນ ໂລກມັນປ່ຽນໄປເບິດແຫຼະເນາະ ຍຸກ 4G ຍຸກ 5G ໃຜເຮັດຫຍັງກໍຮູ້ເບິດເນາະ. ບໍ່ວ່າຢູ່ໃສພີ່ນ້ອງເນາະ ຢູ່ໄທຢູ່ລາວກໍເກີດຄາດຕະກຳ ເກີດເຫດກັນຫຼາຍໆຢ່າງເນາະ ຢ່າງເຊັ່ນທີ່ອອກບາງຢ່າງນີ້ ອອກຂ່າວບາງຢ່າງນີ້ກໍຍັງມີໄດ໋ພີ່ນ້ອງ ເກີດເຫດຄາດຕະກຳຢູ່ສວນກາເຟພີ່ນ້ອງເອີຍເນາະ. ອັນນີ້ເຕັກສາມຄົນເລີຍພີ່ນ້ອງເນາະ ທີ່ຖືກເຊືອດ ແລ້ວກະທີ່ກຳລັງເປັນກະແສ ຫຼືວ່າສັງຄົມຮັບບໍ່ໄດ້ຢູ່ໃນຕອນນີ້ ກໍຄືເລື່ອງນ້ອງແປ້ງ ນ້ອງແປ້ງທີ່ວ່າໄວລຸ້ນຕັ້ງກຸ່ມເປັນປະທົງປະທານກະທື່ບກັນຫັ້ນແຫຼະພີ່ນ້ອງເອີຍເນາະ. ຕອນນີ້ນ້ອງແປ້ງກໍໄດ້ຮັບຄວາມບອບຊ້ຳຢູ່ພາຍໃນພີ່ນ້ອງເອີຍເນາະ. ກໍຍັງມີທີມງານບ້ານເຮົາ ກໍທີມງານສາຍບຸນ ກໍຄືບ່າວຕຽງກໍເຂົ້າໄປຊ່ອຍຢູ່ໄດ໋ ບ້ານໂຄກນີ້ກໍມີເຂົ້າໄປຊ່ອຍເນາະ ບໍ່ແມ່ນວ່າທາງອື່ນທາງໄກໄດ໋ ທາງທີມງານບ້ານໂຄກກໍມີຄືກັນພີ່ນ້ອງເອີຍເນາະ. ເຂົ້າໄປຊ່ອຍທາງນ້ອງແປ້ງພີ່ນ້ອງ. ນີ້ແຫຼະ ກະຊື່ເຫັນວ່າ ບໍ່ວ່າຢູ່ໃສ ຢູ່ປະເທດໃດ ຢູ່ເມືອງໃດ ກະມີຜູ້ຮ້າຍມີໂຈນຄືກັນເບິດພີ່ນ້ອງເອີຍເນາະ. ຄົນດີກະຢູ່ປະເທດໃດ ປະເທດອື່ນ ປະເທດຜິວສີ ເວົ້າພາສາບໍ່ຮູ້ເລື່ອງກັນກະມີຄືກັນເນາະ ມີທັງດີທັງຮ້າຍ ຄົນດີກະມີ ຄົນຮ້າຍກະມີ ຢູ່ປະເທດນັ້ນກະມີພີ່ນ້ອງເອີຍເນາະ. ແຕ່ວ່າບໍ່ວ່າແຕ່ປະເທດ ຄົນຜູ້ດຽວນີ້ ຄົນຜູ້ດຽວນີ້ ຄົນດຽວນີ້ ຍົກເຊັ່ນຕົວຢ່າງ ຢ່າງຕູ້ຄຳນີ້ ຄົນດຽວນີ້ ກະຍັງທັງດີທັງຮ້າຍກະຍັງມີພີ່ນ້ອງເອີຍເນາະ. ແຕ່ກະບໍ່ເຖິງດອກວ່າຊິຮ້າຍແບບນາງບົວນີ້ກະບໍ່ວ່າພີ່ນ້ອງເອີຍເນາະ. ອັນນີ້ມັນເກີນຄຳວ່າມະນຸດແລ້ວອັນນີ້ ເກີນຄຳວ່າມະນຸດ ຄຳວ່າຈິດໃຕ້ສຳນຶກຂອງລາວນີ້ບໍ່ມີເລີຍພີ່ນ້ອງ ບໍ່ມີ ບໍ່ມີ ແລ້ວກະບໍ່ສະແດງຄວາມແບບວ່າສົງສານ ຫຼື ເມດຕາຫຍັງເລີຍເນາະ. ຂະໜາດຄຳສາລະພາບເພິ່ນສືບສວນເພິ່ນຖາມນີ້ກໍຍັງວ່າ ໂອ້ ແທງມັນມາກວ່າຊັ້ນ ແທງມັນ ໂດຍແບບມີອົງເທບມາບອກມາສັ່ງແຮງຄັກວ່າຊັ້ນພີ່ນ້ອງ. ເອົາ ຈະເຊື່ອຫຼືບໍ່ເຊື່ອກະ ມັນຂຶ້ນຢູ່ກັບຄົນເນາະ ເລື່ອງນີ້ ສ່ວນບຸກຄົນ ບໍ່ວ່າກັນພີ່ນ້ອງເອີຍເນາະ. ຄັນວ່າອົງເທບມັນກະມີ ມັນກະອີກສ່ວນໜຶ່ງເນາະ. ອັນນີ້ອົງເທບແບບນີ້ບໍ່ເອົາ ອົງເທບແບບນີ້ບໍ່ເອົາພີ່ນ້ອງ ອົງເທບແບບນີ້ບໍ່ເອົາເດ້ຕູ້ຄຳເນາະ. ອົງເທບສັ່ງໃຫ້ຄົນໄປເຮັດແນວບໍ່ດີ ໄປຂ້າຄົນ ໄປຈັ່ງຊັ້ນຈັ່ງຊີ້ ອົງເທບແບບນີ້ໄມ່ເອົາ ໄມ່ເອົາເນາະ ພີ່ນ້ອງເນາະ. ນີ້ແຫຼະ ທາງບົວກໍໄດ້ຮັບຄຳສາລະພາບວ່າ ອົງເທບສັ່ງເນາະ ອົງເທບສັ່ງໃຫ້ທຳ ໃຫ້ເຮັດ ແລ້ວກໍແທງສະໜຸກມາກ ແທງມ່ວນອີ່ຫຼີວ່າຊັ້ນ ຖ້າເປັນພາສາໄທກະ ພາສາລາວກະເນາະ ພີ່ນ້ອງ ແທງມ່ວນວ່າຊັ້ນ. ອົງເທບສັ່ງອີກເພິ່ນວ່າເນາະ. ແລະຄົນປົກກະຕິຈະມີບໍ່ພີ່ນ້ອງແບບນີ້ ຫຼືວ່າຄຳແກ້ໂຕ ຫຼືວ່າຄຳໃຫ້ການເນີ້ຍ ຫຼີກລ່ຽງ ຫຼືວ່າຈັ່ງໃດເນາະ. ແຕ່ວ່າຂໍ້ມູນມັນກະມີຢູ່ແລ້ວພີ່ນ້ອງເນາະ ຕາມທີ່ເຮົາໄດ້ເບິ່ງ ພໍ່ແມ່ກໍວ່າ ນ້ອງນີ້ມີອາການທາງນີ້ ແລ້ວກະປ່ວຍທາງຈິດຕະເວດອີ່ຫຼີບໍ່ ຫຼືວ່າແນວໃດເນາະ ເຖິງໄດ້ເວົ້າພ້ຽນເວົ້າຫຼາຍໄປແບບນີ້ເນາະ ຈົນບໍ່ຮູ້ຂໍ້ຮູ້ຄວາມເລີຍວ່າເກີດອີ່ຫຍັງຂຶ້ນ. ທັງນາຍຈ້າງ ທັງປ້າໝູເນີ້ຍ ໄດ້ທຳຮ້າຍບໍ່ ໄດ້ດ່າບໍ່ ໄດ້ຕົບຕີເຈົ້າບໍ່ ເຈົ້າເຖິງຂ້າລາວເນາະ ເຖິງທຳຮ້າຍລາວ ອີ່ຫຍັງປະມານນີ້ເນາະ. ເພິ່ນກໍວ່າບໍ່ ບໍ່ມີ ມີແຕ່ອົງເທບນະສັ່ງໃຫ້ທຳ ສັ່ງໃຫ້ເຮັດ ແລ້ວກໍແທງມ່ວນເລີຍວ່າຊັ້ນ. ປ້າ ພີ່ນ້ອງເອີຍເນາະ ເບິ່ງຄຳເວົ້າຄຳຈາ ເບິ່ງສາຍຕານີ້ກະ ບໍ່ມີແບບວ່າຊິສັ່ນຊິຢ້ານອີ່ຫຍັງເລີຍຫັ້ນນະ ພີ່ນ້ອງເນາະ. ນີ້ແຫຼະ ມັນທີ່ມາຄຳວ່າບໍ່ມີຈິດສຳນຶກເນາະ. ເອົາ ມີບໍ່ມີກະຖືກຈັບເປັນທີ່ຮຽບຮ້ອຍພີ່ນ້ອງ. ຈັ່ງໃດຈັ່ງໃດກໍໄດ້ນອນຄຸກແນ່ນອນເນາະ. ມີແຕ່ວ່າປ່ອຍໃຫ້ທາງກົດໝາຍ ຫຼືທາງເຈົ້າໜ້າທີ່ເພິ່ນຈັດການບັດນີ້ເນາະ. ທາງປະຊາຊົນສັງຄົມເຮົາກໍໄດ້ຕິດຕາມ ແລ້ວກະຊົມເຊີຍເຈົ້າໜ້າທີ່ທັງສອງຝ່າຍເນາະ ບໍ່ວ່າຊິເປັນຝ່າຍລາວຝ່າຍໄທພີ່ນ້ອງ. ຊົມເຊີຍ ຊົມເຊີຍ ຖືວ່າຍອດຢ້ຽມເນາະ. ຂໍໃຫ້ເປັນແບບນີ້ ຄະດີທຸກຄະດີ ຂ່າວອັນໃດ ຄົນຮ້າຍແບບໃດກໍຂໍໃຫ້ຈັບໄດ້ແບບນີ້ເນາະ ແລະ ຊັດເຈນແບບນີ້ພີ່ນ້ອງເອີຍເນາະ. ເອົາ ຄລິບນີ້ກະປະມານນີ້ພີ່ນ້ອງເອີຍເນາະ. ຖ້າວ່າຕູ້ຄຳເວົ້າຜິດພາດປະການໃດ ກະກາບຂໍໂທດຂໍອະໄພນຳເດີພີ່ນ້ອງເອີຍເນາະ. ບາງເທື່ອຕູ້ຄຳກໍອາດຊິຮູ້ເທົ່າບໍ່ເຖິງການແດ່ເນາະ. ຖ້າວ່າຜິດພາດອັນໃດກໍບອກເຕືອນກັນໄດ້ເນາະ. ຕູ້ຄຳກໍພ້ອມເກັບໄປພິຈາລະນາ ແລ້ວກະໄປປັບປຸງໃຫ້ດີໃຫ້ງາມພີ່ນ້ອງເອີຍເນາະ. ເອົາ ສຳລັບຄລິບນີ້ເນາະ ກ່ອນໄປກໍຝາກກົດໄລ ກົດແຊ ກົດຕິດຕາມ ກົດ Subscribe ໃຫ້ຕູ້ຄຳແດ່ເດີເນາະ. ແລະທີ່ສຳຄັນ ຫ້າມກົດຂ້າມໂຄສະນາພີ່ນ້ອງເອີຍເນາະ ກົດເບິ່ງໃຫ້ແດ່ພີ່ນ້ອງ. ເອົາ ທ້າຍນີ້ສຸດນີ້ກໍຄືຊິໄດ້ກ່າວຄຳວ່າສຳບາຍດີ ແລະ ສະຫວັດດີຄັບ.